ܫܠܡܐ ܥܡܘܟܘܢ ܚܙܝܢ̈ܢ ܚܒܝܒ̈ܐ ܒܟܠ ܕܘܟܐ ܕܝܬܘܢ ܓܘ ܐܬܪܢ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ ܘܐܬܪ̈ܘܬܐ ܕܬܘܬܒܘܬܐ. ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܘܝܠܗ ܐܦ ܬܦܩܬܐ ܕܝܠܢܝܬܐ ܘܒܫܪܪܐ ܝܠܗ ܣܗܡܐ ܬܪܝܢܐ، ܐܘ ܚܠܩܬܐ ܬܪܝܢܬܐ ܡܢ ܐܪܚܐ ܕܝܗܘܐ ܥܡܢ ܓܘ ܚܠܩܬܐ ܩܕܡܝܬܐ، ܗܘ ܕܝܠܗ ܐܡܢܐ ܒܪܘܝܐ ܡܫܡܗܐ ܡܘܚܒܐ ܒܝܕ ܟܠ، ܐܫܘܪ ܒܝܬ ܣܪܓܝܣ. ܡܢܕܪܫ ܒܫܝܢܐ ܘܐܝܩܪܐ ܩܒܠܚ ܠܘܟ ܐܡܢܢ ܚܒܝܒܐ. ܒܣܝܡܐ ܪܒܐ ܚܘܒܝ. ܒܫܪܪܐ ܡܙܠܬܐ ܕܡܝܩܪܘܬܘܟ ܝܠܗ ܪܚܬܐ، ܢܣܝܘܢܐ ܕܡܝܩܪܘܬܘܟ ܝܠܗ ܦܪܝܫܐ. ܩܐ ܒܘܬ ܗܕܟܐ ܗܝ ܚܠܩܬܐ ܠܐ ܝܗܘܐ ܡܠܝܢܬܐ ܘܣܘܕܐ ܝܗܘܐ ܒܣܝܡܐ، ܩܛܥ ܠܢ ܘܡܘܚܫܚ ܠܢ ܥܒܕܚ ܠܗ ܣܗܡܐ ܬܪܝܢܐ. ܥܠ ܥܝܢܝ. ܙܡܪ̈ܐ ܕܝܗܘܐ ܡܢ، ܐܡܪܚ ܝܘܒܠܐ، جيل ܕܝܘܟܘܢ ܐܡܢܢ ܚܒܝܒܐ، ܝܥܢܝ ܫܘܪܝܐ ܝܢܐ ܙܡܪ̈ܐ ܦܪܩܬܐ ܕ60ܝ̈ܐ، 70ܝ̈ܐ، 80ܝ̈ܐ. ܒܚܙܝܐ ܝܘܢ ܠܐ ܝܬܘܢ ܪܒܐ ܦܠܝܚܐ، ܐܡܪܚ video clip ܩܐ ܙܡܪ̈ܝܬܐ ܕܝܘܟܘܢ. ܝܗܘܐ ܙܘܝܚܐ، حفلات ܘشريط ܕܗܘ ܙܒܢܐ، ܒܬܪ ܗܕܟ ܗܘܝܐ ܝܠܗ CD. ܐܪܐ ܗܠ ܣܒܒ ܝܗܘܐ ܐܡܪܚ ܙܘܙܝܐ ܝܢ، ܝܥܢܝ ܬܘܩܢ̈ܐ ܝܢ ܡܐܢ̈ܐ، أجهزة، تقنيات ܕܗܘ ܙܒܢܐ ܠܐ ܝܗܘܐ ܒܘܫ ܫܘܝܐ؟ ܗܡܢ ܟܠܢ ܕܡܘܕܟܪܐ ܠܘܟ ܝܗܘܐ ܕܘܙ. You know. ܠܝܬ ܗܘܐ ܠܢ مخرج، ܠܝܬ ܗܘܐ ܠܢ مونتاج، producer ܘܫܪܟܐ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܪܒܐ ܓܗ̈ܐ ܒܘܩܪܢ ܡܢܝ ܩܕ ܐܝܐ ܐܡܢܢ ܡܝܩܪܐ ܥܠ ܫܘܝܐ ܕܒܢܝ̈ ܥܡܢ، ܝܥܢܝ ܐܝܟ ܕܗܘܝܐ ܝܬܘܢ ܓܘ ܡܥܪܒܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ܗܪ ܥܠ ܫܘܝܐ ܕܒܢܝ̈ ܥܡܢ ܠܝܬ ܗܘܐ ܠܢ، ܝܢ ܐܦ، ܝܥܢܝ ܠܐ ܡܨܝܬܘܢ ܬܟܪܝܬܘܢ ܗܘܐ ܠܡܘܚܪܝܐ؟ ܠܝܬ ܗܘܐ ܠܢ ܟܘ ܗܝܪܬܐ ܠܝܬ ܗܘܐ ܠܢ. ܗܝܟ ܗܝܪܬܐ ܠܝܬ ܗܘܐ ܩܐ ܕܝܢ ܩܕ ܩܝܡܚ ܗܘܐ ܒܘܓܒܘܬܢ ܩܕ ܐܢܝ video clips ܥܒܕܚ ܗܘܐ ܠܗܘܢ. ܚܪܬܐ ܐܢ ܒܚܙܝܐ ܝܘܬ، ܐܢܝ ܝܢܐ ܫܘܠܢ̈ܐ ܕܚܕ ܐܢܫܐ ܗܘܐ ܡܗܝܪܐ، ܚܕ مخرج ܗܘܐ ܡܗܝܪܐ ܘܡܢ ܕܝܠܢܐ متخصص. ܕܘܙ ܝܬ. ܐܝܟ ܕܒܚܙܝܐ ܝܘܢ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܐܢܝ ܙܘܠܩܠܐ ܕܝܢܐ ܦܠܛܐ، ܒܠܟܐ ܚܙܝܢ ܚܕ 50 ܕܢ̈ܐ، ܗܪ ܗܘ ܡܢܕܝ ܝܠܗ. ܝܢ ܚܕ ܙܡܪܐ ܒܛܪܐ ܝܠܗ ܚܕ ܐܬܡܒܠ، ܝܢ ܒܨܠܝܐ ܝܠܗ ܡܢ ܦܠܝܟܢ̈ܐ، ܝܢ ܝܬܝܒܐ ܝܠܗ ܒܫܬܝܐ ܩܗܘܐ ܘܚܒܪܬܐ ܥܒܪ ܠܗ ܡܢ ܕܦܢܗ ܘܚܕ ܡܢܕܝ. ܠܐ ܝܠܗ ܒܠܚܡܐ، you know. ܐܢܐ ܚܕ ܒܣܗܡܐ ܕܓܢܝ، ܒܠܟܐ ܐܡܪܢܘܟ ܬܪܝ ܡܢ ܕܐܢܝ videos ܕܥܒܝܕܢ، ܐܘܦ ܐܢܝ ܕܡܓܕ ܠܝܬ ܗܘܐ ܠܢ ܚܕ budget. ܝܬܝܒܢ ܗܘܐ ܚܕ ܫܟܠܐ ܒܪܝܬܝ ܕܐܝܠܢ̈ܐ ܘܗܕܟܐ ܡܢܕܝܢ̈ܐ. ܐܝܢܐ ܠܝܬ ܗܘܐ ܗܘ إخراج، ܠܝܬ ܗܘܐ ܐܝܢܐ، ܠܝܬ ܗܘܐ ܠܢ ܗܝ ܡܨܝܬܐ. ܘܒܚܕ كاميرا ܪܒܐ ܦܫܝܛܬܐ، ܐܢܝ ܫܘܠܢ̈ܐ ܟܠܗ ܥܒܕܚ ܗܘܐ. ܐܕܝܐ ܩܕ ܬܦܝܩܢ ܒܥܙܝܙܐ ܨܦܝܐ ܟܕܘ، ܣܘܙܓܪܢ ܩܕ ܝܗܘܐ ܐܬܝܐ ܠܐܟܐ ܡܢ ܩܕܡ ܐܪܒܥܐ ܝܪ̈ܚܐ ܕܗܝ ܢܩܠܐ ܩܕܡܝܬܐ. ܬܪܝ videos ܕܝܘܚ ܥܒܕܐ، ܘܐܝܬ ܠܝ ܗܝܒܝ ܘܣܒܪܐ ܩܕ ܒܬ ܡܚܒܝܬܘܢ ܪܒܐ. ܬܪܝ ܙܡܪ̈ܝܬܐ ܪܒܐ ܒܣܝܡ̈ܐ. ܐܝ ܩܕܡܝܬܐ، ܥܒܕܚ ܙܡܪܬܐ ܕܡܬܝܢܝ ܩܕ ܝܠܗ ܫܩܝܠܬܐ ܪܒܐ ܫܘܦܐ ܓܘ ܥܡܢ. ܘܐܕܝܐ ܥܒܪܢ ܚܕܟܡܐ ܓܗ̈ܐ ܓܘ Facebook ܒܚܙܝܐ ܝܘܢ ܩܘܪܒܐ ܕܚܕ 25 ܓܢܬ̈ܐ ܟܠ ܚܕ ܩܐ ܓܢܗ ܗܘܐ ܠܗ ܐܙܡܪܬܐ ܡܘܬܒܐ ܘܒܫܩܠܐ ܠܘܩܛܐ ܡܢ ܡܬܐ ܕܓܢܗ. ܘܡܓܕ ܐܢܐ ܚܕܝܐ ܝܘܢ، ܠܐ ܝܘܢ ܟܪܝܒܐ، ܠܐ ܝܘܢ ܡܫܝܦܐ. ܦܝܫܐ ܚܒܝܫܐ ܒܙܡܪܬܐ. ܐܝܢܐ ܐܗܐ ܣܦܪ ܡܢ ܨܦܝܐ ܟܕܘ، ܩܕ ܐܝܬ ܠܗ ܗܝ ܡܨܝܬܐ، ܐܝܬ ܠܗ ܗܝ ܡܗܝܪܘܬܐ. ܘܗܘܝ ܒܣܝܡ̈ܐ ܪܒܐ ܡܢ ܚܒܪ̈ܢܝ ܩܕ ܝܢܐ ܗܝܘܪܢ ܒܡܕܐ، ܩܕ ܒܬ ܡܝܬܚ ܠܐܝܬܘܬܐ ܚܕ ܙܘܠܐ ܪܒܐ ܫܦܝܪܐ. ܘܗܝ ܙܡܪܬܐ ܕܬܪܝ ܩܕ ܫܘܪܝܚ ܒܝܗ ܐܝܢܐ ܒܬ ܫܩܠܐ ܥܕܢܐ، ܘܐܝܐ ܙܡܪܬܐ ܪܒܐ ܛܠܝܒܐ ܝܢܐ ܡܢܝ ܩܕ ܐܢܐ ܓܘ ܓܠܘܬܐ ܥܒܕܢܗ، ܐܝܢܐ ܠܐ ܝܘܢ ܩܒܝܠܐ، ܡܢ ܣܒܒ ܓܪܓ ܗܘܝܐ ܗܘܐ ܓܘ ܐܬܪܐ ܕܓܢܝ، ܩܕ ܝܠܗ ܙܡܪܬܐ ܕܣܗܕܐ. ܡܢ ܣܒܒ ܗܝ ܩܨܬ ܕܝܠܗ ܗܘܝܬܐ، ܕܡܓܕ ܗܘܝܬܐ ܝܠܗ، ܝܗܘܐ ܚܕܐ ܩܨܬ ܕܘܙ ܝܠܗ ܗܘܝܬܐ ܥܠ ܚܕ ܡܢ ܒܪܘܢܐ ܕܐܘܡܬܢ ܓܘ ܦܠܫܐ ܡܪܝܪܐ ܘظلم ܕܒܝܠ عراق ܘإيران. ܦܒܚܝܠܐ ܕܐܠܗܐ ܓܘ ܕܗܝ ܢܩܠܐ ܐܚܪܬܐ ܩܕ ܝܘܢ ܒܐܬܝܐ ܠܐܬܪܐ، ܒܬ ܦܪܩܚ ܠܗ، ܐܝܬ ܠܝ ܗܝܒܝ ܒܬ ܡܨܘܝܢ ܥܠ ܚܝܠܘܟܘܢ. ܒܚܝܠܐ ܕܐܠܗܐ. ܚܘܠܡܢܐ ܛܒܐ ܘܒܣܝܡܘܬܐ ܗܠ ܬܡܡܬ ܠܗ ܐܢܐ ܬܪܝ ܙܡܪ̈ܝܬܐ ܘܒܘܫ ܙܘܕܐ. ܐܢ ܥܠ ܫܘܝܐ ܕܚܕܪ̈ܘܢܢ ܓܘ ܦܢܝܬܐ ܕܡܕܢܚܐ ܡܨܥܝܐ، ܝܥܢܝ ܐܡܪܚ الغناء العربي، ܝܢ غناء، ܙܡܪܐ ܕܒܢܝ̈ ܥܡܢ، ܥܡ ܐܝܩܪܢ، ܐܝܬܢ ܡܘܗܒܬܐ، ܐܝܬܢ ܚܕܟܡܐ ܙܡܪ̈ܐ ܥܠܝܡ̈ܐ، ܓܪܘܒܐ ܝܢܐ ܡܩܪܒܝ ܡܢܕܝ ܒܣܝܡܐ، ܒܛܠܒܚ ܩܐ ܠܗ ܡܢܬܝܬܐ. ܐܝܢܐ ܓܘܢܐܝܬ، ܠܐ ܝܘܬ ܣܙܓܘܪܐ ܥܡܝ، ܙܡܪ̈ܝܬܐ ܕܩܕܡܬܐ ܕܙܒܢܐ ܫܦܝܪܐ ܝܗܘܐ ܒܘܫ ܝܩܘܪܐ ܘܦܝܫܢ̈ܐ ܡܢ ܙܡܪ̈ܝܬܐ ܕܐܕܝܘܡ؟ ܙܡܪ̈ܝܬܐ ܕܩܕܡܬܐ ܦܝܫܐ ܝܗܘܐ ܡܘܠܚܡܐ ܡܢ ܐܟܢܝܘܬܐ ܕܩܐܡ ܕܝܘܚ ܗܘܐ ܓܘܗ. من الواقع. من الواقع. ܙܡܪ̈ܝܬܐ ܕܐܕܝܐ ܩܐ ܗܝܓܗ ܕܦܫܡܬܐ ܝܢܐ ܩܕ ܪܒܐ ܡܢ ܡܘܚܒ̈ܝ ܙܡܪ̈ܐ ܘܡܗܝܪ̈ܐ ܝܢܐ، ܐܢܐ ܠܐ ܝܘܢ ܒܫܡܛܐ ܒܐܘܦ ܚܕ ܙܡܪܐ ܝܢ ܚܕ ܐܡܢܐ. ܐܕܝܐ ܗܘܝܬܐ ܝܠܗ ܚܕܟܡܐ ܡܐܟ تجاري، ܩܕ ܥܒܕܚ ܚܕ ܙܡܪܬܐ ܘܥܒܕܚ ܚܕ video، ܩܘܡܐ ܕܐܕܝܘܡ ܚܕ ܚܠܘܠܐ ܩܢܚ ܩܕ ܐܙܠܚ ܙܡܪܚ ܓܘܗ. ܝܢ ܚܕ ܡܫܬܘܬܐ ܙܡܪܚ ܓܘܗ ܒܐܘܪܚܐ ܕܐܗܐ. ܐܝܐ ܗܘܝܬܐ ܝܠܗ. ܐܝܢܐ ܩܕܡܬܐ ܐܝܬ ܗܘܐ، ܘܟܕ ܡܨܝܬܐ ܝܗܘܐ ܦܫܝܛܐ ܩܕܡܬܐ. ܗܝ ܕܘܙ. ܘܐܝܬ ܗܘܐ ܠܢ ܪܒܐ ܡܢ ܟܬܒ̈ܐ ܡܗܝܪ̈ܐ. ܠܐ ܝܠܗ ܡܥܢܝܐ ܩܕ ܐܕܝܐ ܠܝܬ ܠܢ ܟܬܒ̈ܐ ܡܗܝܪ̈ܐ. ܐܝܢܐ ܗܝ ܐܟܢܝܘܬܐ ܕܩܕܡܬܐ ܦܪܝܫܬܐ ܝܠܗ ܡܢ ܕܐܕܝܐ. ܗܕܝܐ ܚܕ ܣܗܡܐ ܡܢ ܙܡܪܐ ܗܘܝܐ ܝܠܗ، ܡܨܢ ܐܡܪܢ ܚܕ ܦܬܓܡܐ، ܚܕ جملة، أنه ܕܚܙܝܬܐ ܒܘܫ ܡܢ ܫܡܥܬܐ. ܝܥܢܝ ܡܝܬܝ ܚܕܟܡܐ ܡܢܕܝܢ̈ܐ ܓܘ ܡܦܩܢܘܬܐ، ܬܡܐ ܒܠܚܕܬܐ، ܚܕ ܝܗܠܐ ܕܪܩܕܐ، ܦܝܫܐ ܝܠܗ ܚܕܐ ܓܗܐ ܕܚܙܝܐ ܕܦܝܠܡܐ، ܠܐ ܝܘܬ ܫܡܥܐ ܙܡܪܬܐ، ܝܥܢܝ مؤثرات ܒܘܫ ܪܒܐ ܝܢܐ ܗܘܝܐ ܡܢ ܙܡܪܐ، ܐܦ ܗܘ ܝܠܗ ܕܘܙ. ܐܦ ܗܘ ܝܠܗ ܓܘ ܕܐܘܐ ܡܠܘܐܐ. ܕܘܙ ܝܘܬ، ܝܢܐ. ܒܘܫ ܙܘܕܐ ܐܢܫ̈ܐ ܐܢܐ ܕܝܘܢ ܒܚܙܝܐ ܓܘ ܕܐܢܝ ܚܠܘܠܢ̈ܐ ܘܡܫܬܘܝܬ̈ܐ، ܠܐ ܝܢܐ ܡܫܡܘܥܐ ܠܚܒܪ̈ܢܐ. ܘܗܠܒܬ ܪܒܐ ܓܗ̈ܐ ܡܢ ܕܐܢܝ ܙܡܪ̈ܝܬܐ ܝܠܗ ܐܚܟܝ ܩܐ ܙܡܪ̈ܝܬܐ ܕܪܩܕܐ ܘܫܘܪܐ. ܘܐܗܐ ܡܢܕܝ ܠܐ ܝܠܗ ܐܚܟܝ ܓܘ مجتمع ܕܝܢ، ܠܐ ܫܩܠܬ ܠܝ ܚܠܛܐ، ܘܓܫܩܢ̈ܐ ܡܘܚܒ̈ܐ ܠܐ ܫܩܠܝ ܠܝ ܚܠܛܐ، ܐܘܦ ܓܘ ܟܠܝܗܝ ܐܡܘܬ̈ܐ ܐܚܪ̈ܢܐ. ܐܢ ܝܢܐ ܐܪܡܢܝ̈ܐ، ܐܢ ܝܢܐ ܬܘܪܟܝ̈ܐ، ܐܢ ܝܢܐ ܓܪ̈ܝܟܢܝܐ، ܐܢܐ ܪܒܐ ܓܗ̈ܐ ܫܡܥܢ ܙܡܪ̈ܝܬܐ ܕܓܪ̈ܝܟܢܝܐ ܩܕ ܚܕ ܡܘܣܝܩܐ ܪܒܐ ܒܣܡܬܐ، ܩܕ ܐܢܐ ܠܐ ܝܕܥܢ ܠܫܢܐ ܕܝܘܢܝܐ، ܐܝܢܐ ܐܝܕܢ ܒܩܪܢ ܡܢ ܕܐܢܝ ܓܢܬ̈ܐ ܕܒܢܝ̈ ܐܘܡܬܐ ܕܝܢ ܩܕ ܚܝܝ ܗܘܘ ܗܢܐ، ܐܝܕܢ ܦܫܩܝ ܗܘܘ ܠܗܘܢ ܚܒܪ̈ܢܐ ܕܙܡܪܬܐ ܩܐ ܕܝܝ، ܕܚܙܢ ܩܕ ܝܢܐ ܠܝܬܢ ܐܚܟܝ تصفية كلمات ܝܢܐ. So ܓܘ ܟܠܗ ܐܡܘܬ̈ܐ ܐܝܬܢ ܐܗܐ ܡܢܕܝ. ܪܒܐ ܨܦܝܝ. ܐܡܢܐ ܡܝܩܪܐ ܗܪ ܓܘ ܕܐܢܝ ܐܪ̈ܐ، ܡܘܣܝܩܐ، ܐܝܟ ܕܝܕܥܬ، ܝܥܢܝ ܐܡܢܐ ܕܙܡܪܐ ܘܦܪܝܫܐܝܬ ܡܘܣܝܩܐ، ܘܐܝܟ ܪܒܐ ܓܓܠ̈ܐ ܐܚܪ̈ܢܐ، مجالات ܐܚܪ̈ܢܐ، ܐܢܐ ܚܫܒܢ ܝܠܗ ܡܕܪܫܬܐ. ܘܐܝܟ ܛܘܦܣܐ ܐܚܢܢ ܐܝܬܠܢ ܚܕܟܡܐ ܡܕܪ̈ܫܝܬܐ ܝܕܝܥ̈ܐ ܓܘ ܡܘܣܝܩܐ، ܝܥܢܝ ܡܘܣܝܩܐ ܬܘܪܟܝܬܐ ܐܝܬܠܗ ܫܘܦܐ ܚܫܒܢ، ܐܝܪܢܝܬܐ ܗܪ ܗܕܟ، ܡܘܣܝܩܐ ܗܢܕܘܝܬܐ، ܘܐܦ ܡܘܣܝܩܐ ܥܪܒܝܬܐ ܘܡܠܘܐܐ ܕمقامات ܘܫܪܟܐ، ܐܝܬܠܢ ܡܘܣܝܩܐ ܡܥܪܒܝܬܐ. ܗܕܝܐ، ܝܥܢܝ الموسيقى الغربية. ܗܕܝܐ ܐܚܢܢ ܐܝܟ ܥܡܐ، ܟܠ ܕܐܢܝ ܫܡܢ̈ܐ ܬܫܥܝܬܢܝ̈ܐ ܚܩܝܪ̈ܐ ܝܢܐ ܕܝܢ ܝܠܗ ܘܡܝܩܪܚ ܠܗܘܢ ܐܝܟ ܥܡܐ، ܐܡܪܚ ܟܠܕܝܐ ܣܘܪܝܝܐ ܐܬܘܪܝܐ. ܡܛܝܐ ܝܘܚ ܠܚܕ ܫܘܝܐ ܐܦܢ ܩܘܪܒܐ ܕܡܘܣܝܩܐ ܕܝܢ ܘܙܡܪܐ ܕܝܢ ܗܘܐ ܚܕ ܡܕܪܫܬܐ ܡܨܚ ܦܪܫܚ ܠܗ، ܐܘ ܐܝܐ ܩܝܢܬܐ ܝܠܗ ܡܢ ܦܠܢ ܥܡܐ، ܡܢ ܦܠܢ ܐܘܡܬܐ، ܝܢ ܗܠܐ، ܝܥܢܝ ܝܘܚ ܫܩܠܐ ܚܕܟܡܐ ܡܐܟܐ، ܚܕܟܡܐ ܡܐܟܐ، ܘܥܒܕܚ ܚܕ ܡܘܣܝܩܐ ܘܓܪܘܒܚ ܡܩܪܒܚ ܠܗ ܒܪܥܝܢܐ ܕܐܡܪܚ. ܩܕܡܬܐ ܟܠ ܒܐܡܪܢܘܟ ܕܗܘ مثل بعربي ܬܢܝ، اسأل المجرب ولا تسأل الحكيم. ܩܐ ܒܘܬ ܗܕܟܐ ܒܩܘܪܐ ܩܐ ܡܝܩܪܘܬܘܟ. ܐܢܐ ܓܘ ܢܝܫܝ ܒܕܢ ܐܬܢ ܗܘܐ ܐܡܪܝܟܐ ܒܩܪܢ ܗܘܐ ܠܡܘܣܝܩܐ. ܐܝܢܐ ܡܢ ܣܒܒ ܐܝܬ ܗܘܐ ܠܝ ܘܠܝܬ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ، ܩܕ ܬܓܒܪܬܐ ܕfamily ܕܝܝ، عائلة ܕܝܝ، ܩܕ ܕܐܟܝ ܦܘܩܕ ܠܝ ܩܬܘܟ ܐܬܐ ܠܗ ܡܢ ܐܬܪܐ. ܡܓܒܘܪ ܝܘܢ ܗܘܐ ܚܕܟܡܐ ܓܗ̈ܐ ܦܠܚܢ ܗܘܐ ܬܪܝ ܫܘܠܢ̈ܐ. ܩܬܝ ܝܢܐ. So ܠܐ ܗܘܐ ܠܗ ܩܬܝ ܗܝ ܦܪܣܬ، ܘܡܢܕܪܫ ܐܝܬ ܗܘܐ ܓܘ ܚܝܠ ܕܝܝ ܩܕ ܩܪܢ ܗܘܐ computer technology ܘܫܪܟܐ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܡܘܣܝܩܐ ܠܐ ܝܘܢ ܩܪܝܐ. ܚܕܟܡܐ ܩܪܝܢ، ܐܝܢܐ ܪܒܐ ܓܘܒܝܢ. ܝܠܝܦܢ ܡܢ ܐܚܪ̈ܢܐ. ܡܘܫܡܥܢ ܥܠ ܐܚܪ̈ܢܐ، ܟܡܫܡܥܢ ܥܠ ܟܠ ܡܘܣܝܩܐ ܕܕܘܢܝܐ. ܘܡܢܕܪܫ ܒܥܝܢ ܡܕܟܪܢ ܐܢܐ ܐܝܬܢ ܚܕܟܡܐ ܡܢ ܕܐܢܝ ܙܡܪ̈ܝܬܝ ܩܕ، ܐܘ لحن ܕܝܗ، ܝܥܢܝ ܢܩܡܐ ܕܝܗ، ܝܠܗ ܦܝܫܬܐ ܫܩܝܠܬܐ ܡܢ ܢܘܟܪ̈ܝܐ، ܩܐ ܛܘܦܣܐ ܐܝܟ ܕܡܘܕܟܪܘܟ music ܬܘܪܟܝ، ܝܢ ܗܘܝܐ ܐܕܝܘܡ music Spanish، ܝܢ ܫܪܟܐ ܐܚܪܢܐ. ܘܐܢܐ ܗܡܫܐ ܓܘ ܚܕܟܡܐ ܓܗ̈ܐ ܟܠܝܡܝ ܠܝ ܡܢ ܩܐ ܕܝܝ ܓܘ Facebook ܩܕ ܐܢܐ ܐܘܐ ܗܘܙ ܓܢܝܒܘܢ. ܐܢܐ ܠܐ ܓܢܝܒܘ، ܐܢܐ ܠܐ ܓܢܝܒܘ، ܐܢܐ ܓܘ ܕܗܝ ܐܣܚܬܐ ܐܨܠܝܬܐ ܫܡܐ ܡܘܕܟܪܘܢ. ܐܝܢܐ ܥܕܢܐ ܕܙܘܠܩܠܐ ܡܛܝ ܠܗ ܠܐܟܐ ܝܢ ܓܘ ܟܠܗ ܕܘܢܝܐ ܩܕ ܝܠܗ copy، ܠܐ ܝܠܗ نسخة ܐܨܠܝܬܐ، ܠܐ ܝܢܐ ܡܘܬܒܝ ܫܡܐ. So ܐܢܐ ܓܢܝܐ ܕܝܝ ܠܐ ܝܠܗ، ܓܢܝܐ ܕܐܢܝ ܕܝܢܐ ܥܒܝܕܐ copies، ܕܠܐ ܦܣܣܐ ܫܩܝܠܐ ܡܢܝ، ܘܗܠ ܐܕܝܐ ܟܐ ܥܒܕܝ ܠܗ ܗܘ ܫܘܠܐ. ܐܝܢܐ ܡܢܕܪܫ ܝܠܗ ܩܝܬܐ ܥܠܝ ܚܕܟܡܐ ܓܗ̈ܐ، ܐܝܢܐ ܠܐ ܟܪܒܢ ܡܢܗ، ܡܢ ܣܒܒ ܐܢܐ ܠܐ ܡܨܢ ܟܪܒܢ ܡܢ ܚܕ ܒܪܘܢܐ ܕܐܘܡܬܝ. ܡܛܚ ܥܠ ܢܘܩܙܐ ܕܬܪܝ ܩܕ ܡܕܟܘܪܐ ܝܘܬ. ܠܐ ܩܝܬܐ ܠܪܒܐ ܡܢ ܐܡܢ̈ܐ ܕܝܢ. ܐܚܢܢ ܒmusic ܕܡܓܕ ܠܐ ܚܝܫܐ ܪܒܐ ܠܩܕܡܐ ܡܐܟ ܐܡܘܬ̈ܐ ܐܚܪ̈ܢܐ، ܓܢܘܟ ܒܝܕܥܝܐ ܝܘܬ. ܡܕܪܫܝܬ̈ܐ ܠܝܬܠܢ، ܡܠܦܢ̈ܐ ܪܒܐ ܠܝܬܠܢ، ܐܢ ܐܝܬܠܢ ܡܠܦܢ̈ܐ ܕmusic ܐܝܢܐ ܚܕ ܨܘܦܛܐ ܕܐܝܕܬܘܟ، ܠܐ ܙܘܕܐ. ܐܘܦ ܐܢܝ ܟܠܗ ܟܦܝܫܐ ܝܢܐ ܓܘ ܚܕ ܐܬܪܐ ܒܠܟܐ ܝܢ ܬܪܝ ܐܬܪ̈ܘܬܐ. ܕܐܝ. ܐܢܐ نصيحتي ܝܠܗ ܩܐ ܟܠܗ، ܐܢ ܝܘܬ ܒܕܝܩܐ ܠܩܝܬܪܐ، ܐܢ ܝܘܬ ܒܕܝܩܐ ܠkeyboard، ܐܙܠܚ ܝܠܦܚ music. ܠܐ ܗܡܫܐ ܐܙܠܚ ܙܒܢܚ ܚܕ keyboard ܡܢ ܫܘܩܐ، ܝܢ ܙܡܪܚ ܚܕ wireless microphone ܘܫܪܚ ܒܙܡܪܐ ܘܡܚܝܐ ܠkeyboard ܒܬܠܬܐ ܨܘܦܬ̈ܐ ܩܕ ܝܠܗ ܗܡܫܐ ܒܐܪܒܥܐ ܢܘܬ̈ܐ ܩܕ ܝܠܗ ܗܝ ܡܘܣܝܩܐ ܕܝܠܗ ܢܘܬܐ ܕربع ܓܘܗ ܩܕ ܐܡܪܚ ܠܗ. ܪܒܐ ܗܣܢܝܐ ܝܠܗ ܠܝܠܦܬܐ ܕmusic ܐܢ ܗܘܝ ܠܘܟ ܥܕܢܐ. Again، ܚܕܐ ܓܗܐ ܐܚܪܬܐ ܒܐܡܪܢ ܩܐ ܟܠܗ ܐܡܢ̈ܢ ܡܘܚܒ̈ܐ، ܐܙܠܝ ܝܠܦܝ music، ܐܙܠܝ ܩܪܝ music، ܩܕ ܗܘܝ ܒܘܫ ܚܝܠܢ̈ܐ، ܩܕ ܡܨܝ ܡܩܪܒܝ ܩܐ ܕܐܗܐ ܐܘܡܬܐ ܫܘܠܢ̈ܐ ܪܒܐ ܒܘܫ ܫܦܝܪ̈ܐ. ܒܘܬ نسبة ܕܗܘܙܐ ܕܝܢ، ܢܩܡܐ ܕܝܢ، ܐܢܐ ܚܕ ܒܣܗܡܐ ܕܓܢܝ، ܕܐܟܝ ܬܢܝ، ܫܡܪܐ ܕܝܝ ܝܠܗ ܡܐܟ western، ܡܐܟ غربي. ܡܘܣܝܩܐ ܕܝܝ ܝܠܗ ܡܐܟ غربي. ܓܢܬ̈ܐ ܐܚܪ̈ܢܐ ܝܠܗ شرقي. ܬܟܠܬ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܫܪܚ ܐܕܝܐ، ܡܢ ܐܕܝܐ ܒܝܠܦܐ ܡܠܘܦܐ، ܐܝܢܐ مع الأسف ܠܝܬܠܢ ܡܕܪܫܝܬ̈ܐ، ܠܝܬܠܢ ܗܝ ܡܨܝܬܐ. ܠܝܬܠܢ ܫܘܬܦܘܝܬ̈ܐ ܩܕ ܝܢܐ ܗܘܝ ܩܕ ܐܕܝܘܡ ܝܘܡܐ ܣܢܝܕܐ ܝܢܐ ܩܐ فن. ܘܐܗܐ ܝܠܗ ܚܕ ܡܢܕܝ ܪܒܐ ܡܦܫܡܢܐ. ܐܕܝܐ ܓܘ ܡܕܝܢܬܐ ܕܫܝܟܓܘ، ܓܘ ܡܬܘܐ ܕIllinois، ܕAUA، ܒܡܨܥܝܘܬܐ ܕܐܗܐ ܫܘܬܐܣܐ، ܡܠܘܦܐ ܝܢܐ music، ܘܐܝܬܠܗܘܢ ܙܘܕܐ ܡܢ 100 ܐܣܟܘܠܝ̈ܐ، ܒܠܟܐ ܒܘܫ ܙܘܕܐ ܐܢ ܠܐ ܝܘܢ ܒܚܠܛܐ. ܫܘܪܝ ܝܢܐ ܗܝ ܦܣܘܥܬܐ ܩܕܡܝܬܐ. ܐܝܬܠܝ ܗܝܒܝ ܟܠ ܫܘܬܐܣ̈ܐ ܫܩܠܝ ܗܪ ܗܘ ܓܪܐ ܩܕ ܒmusic ܗܘܚ ܒܘܫ ܚܝܠܢ̈ܐ، ܗܘܝ ܠܢ ܩܐ ܫܢ̈ܐ ܕܒܐܬܝܐ ܝܢܐ، ܗܘܝ ܠܢ ܡܠܦܢ̈ܐ ܕܡܘܣܝܩܐ. ܗܝ ܡܘܣܝܩܐ ܕܐܢܐ ܚܫܒܢ ܩܕ ܕܡܓܕ ܝܠܗ ܕܝܢ، ܐܢ ܢܩܡܐ ܝܠܗ ܕܝܢ، ܐܝܢܐ ܗܘܙܐ ܕܥܕܬܐ ܩܕ ܝܘܚ ܙܡܝܪܐ ܒܝܗ ܝܢܐ، ܘܕܐܟܝ ܬܢܚ ܫܩܝܠܚ ܡܢܗ ܪܒܐ ܐܢ ܢܘܬܐ ܡܘܦܠܚܚ ܓܘ ܕܐܢܝ ܙܡܪ̈ܝܬܢ. ܓܘ ܐܡܢܐ ܕܙܡܪܐ، فن الغناء، ܗܘ ܡܢܕܝ ܕܝܕܥܚ ܠܗ ܕܝܠܗ ܟܝܢܝܐ، طبيعي، ܥܝܕܝܐ، ܡܚܘܪܐ ܝܢ ܟܬܘܒܐ ܟܬܒ ܚܕܟܡܐ ܚܒܪ̈ܢܐ، ܚܪܬܐ ܒܝܗܒܠ ܠܗܘܢ ܩܐ ܡܘܣܝܩܝܐ ܩܕ ܡܬܒ ܠܗܘܢ ܩܝܢܬܐ ܝܢ ܪܚܢܐ، ܝܢ ܢܩܡܐ ܐܝܟ ܒܐܡܪܐ ܝܘܬ. ܚܕܟܡܐ ܓܗ̈ܬܐ ܗܘܝܐ إنه ܚܕ ܡܢ ܙܡܪ̈ܐ، ܝܥܢܝ ܓܘܢܐܝܬ ܠܐ ܝܘܢ ܒܢܝ̈ ܥܡܢ ܗܡܙܘܡܐ، ܥܠ ܫܘܝܐ ܕܙܡܪ̈ܐ ܓܘ ܐܬܪ̈ܘܬܐ ܕܚܕܪ̈ܘܢܢ ܘܫܪܟܐ، ܥܒܕ ܠܗ ܒܗܦܟܐ، بالعكس. ܐܝܬܠܝ ܩܝܢܬܐ، ܐܝܬܠܝ لحن ܙܡܪܬܐ، ܬܐ ܝܐ ܟܬܘܒܐ ܡܬܒ ܠܝ ܚܒܪ̈ܢܐ ܥܠܗ ܩܕ ܠܚܡܝ ܡܢ ܕܗܝ ܩܝܢܬܐ. ܡܝܩܪܘܬܘܟ ܐܝܟ ܐܡܢܐ ܒܪܘܝܐ ܘܐܝܟ ܕܐܡܪ ܗܘܐ ܠܝ ܓܘ ܚܠܩܬܐ ܕܥܒܪܐ، ܡܕܪܫܬܐ ܓܘ ܙܡܪܐ ܡܘܣܝܩܐ، ܡܘܕܝ ܝܠܗ ܡܛܝܡܢܬܘܟ ܩܐ ܕܐܝܐ ܬܚܡܢܬܐ، إنه ܩܝܢܬܐ ܩܕܡܝܬܐ ܘܚܪܬܐ ܡܠܚܡ ܡܢ ܚܒܪ̈ܢܐ ܥܠܗ؟ ܐܙܠܐ ܒܥܒܕܐ ܡܢܕܝ ܫܦܝܪܐ؟ ܗܡܢ، ܐܝܬ ܠܝ ܚܕܟܡܐ ܙܡܪ̈ܝܬܐ ܕܓܪܫܬܐ ܝܠܗ ܩܐ ܕܝܝ ܓܘ ܚܝ̈ܐ ܡܦܘܪܩܢ. ܙܡܪܬܐ ܕܟܡܐ ܩܝܪܐ ܦܘܚܐ، ܩܕ ܠܐ ܝܗܘܐ ܡܢ ܗܘܙܐ ܕܝܝ، ܝܗܘܐ ܡܢ ܚܒܪ̈ܢܐ ܕܝܝ، ܓܘ ܡܬܚܐ ܕܚܝ̈ܐ ܡܩܡ ܦܪܩܢܗ. إلهام ܝܗܘܐ ܐܬܐ ܠܗ ܐܠܝ، ܟܬܝܒܐ ܠܝ. ܝܥܢܝ ܐܝܬܠܢ ܟܬܒ̈ܐ ܡܗܝܪ̈ܐ، ܐܝܬܠܢ ܡܘܣܝܩܘܪ̈ܐ ܟܘܕܝ ألحان ܪܒܐ ܝܢܐ ܡܗܝܪ̈ܐ، ܐܝܬܠܢ ܙܡܪ̈ܐ ܡܗܝܪ̈ܐ. ܗܘܝܐ ܨܘܪܐ ܠܝܬܢ ܒܝܠܗ. ܘܦܪܝܫܐܝܬ ܩܕ ܝܘܚ ܒܘܪܒܙܐ ܓܘ ܟܠܗ ܕܘܢܝܐ. ܐܕܝܐ ܕܐܢܝ ܫܢ̈ܐ ܐܚܪ̈ܝܐ ܩܕ ܐܝܐ media ܒܝܠܗ، Facebook ܒܝܠܗ، ܕܘܟ ܒܚܙܝܐ ܩܕ ܚܕ ܙܡܪܐ ܗܘܐ ܠܗ ܓܘ ܚܕ ܐܬܪܐ، ܟܬܒܐ ܚܕ ܐܬܪܐ ܐܚܪܢܐ، ܘstudio، ܡܘܣܝܩܘܪܐ ܚܕ ܐܬܪܐ ܐܚܪܢܐ، ܒܐܘܪܚܐ ܕmedia ܗܢܐ، ܒܓܡܥܢܐ ܠܐܘܕܠܐ، ܩܕ ܐܢܝ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܒܐܬܝܐ ܝܢܐ ܘܐܝ ܙܡܪܬܐ ܒܐܬܝܐ ܝܠܗ ܠܐܝܬܘܬܐ. ܐܝܬܠܢ ܫܦܝܪ̈ܐ ܙܡܪ̈ܝܬܐ ܦܠܛܐ ܝܢܐ، ܘܐܝܬܠܢ ܙܡܪ̈ܝܬܐ ܩܕ ܝܢܐ تصفيط كلمات. ܪܒܐ ܨܦܝܝ. ܡܢ ܚܕ ܓܒܐ، ܝܥܢܝ، ܣܙܓܘܪܢ ܡܢ ܕܐܘܐ ܦܘܢܝܐ ܕܡܝܩܪܘܬܘܟ ܡܢ ܕܐܝܐ ܡܢܗܪܬܐ، ܐܝܢܐ ܡܢ ܓܒܐ ܐܚܪܢܐ ܐܢ ܝܗܒܬ ܠܝ ܦܣܣܐ ܟܠܢ ܟܣ ܕܐܘܐ ܡܚܙܐ ܚܕܟܡܐ ܐܚܪܢܐ. ܝܥܢܝ ܠܐ ܕܚܙܝܐ ܡܝܩܪܘܬܘܟ ܐܝܓܗ ܕܟܬܘܒܐ ܒܥܐ ܟܬܒ، ܐܢ ܠܐ ܝܠܗ ܬܘܚܒܐ محدد ܒܚܕ ܩܢܬܐ، ܒܘܫ ܒܫܩܠ ܪܬܘܬܐ ܕܝܗ ܓܘ ܡܢܕܝ ܕܒܥܐ ܟܬܒ ܠܗ. ܐܝܢܐ ܐܢ ܐܬܐ ܠܗ ܚܕ ܙܡܪܐ ܐܡܝܪܗ ܩܐܠܝ ܐܢܐ ܐܝܬ ܠܝ ܩܢܬܐ ܕܘܠܗ ܗܙܪ، اللحن موجود، ܒܣ ܟܬܒ ܠܝ ܚܒܪ̈ܢܐ. ܠܐ ܝܠܗ ܗܘܝܐ ܚܕ ܝܘܩܪܐ، ܚܕ قيد ܒܙܘܕܐ ܐܠܗ ܓܪܓ ܐܢܝ ܚܒܪ̈ܢܐ ܕܗܝ ܙܡܪܬܐ ܡܠܚܡ ܠܗܘܢ ܠܕܐܝܐ ܩܢܬܐ؟ ܓܪܫܐ ܚܕܟܡܐ ܥܕܢܐ. ܐܢܐ ܙܡܪܬܐ ܕܛܪܦܐ ܓܪܫܬܐ ܝܠܗ ܩܬܝ 14 ܫܢ̈ܐ ܩܕ ܝܘܢ ܡܘܠܚܡܗ. ܙܡܪܬܐ ܕܣܗܕܐ ܓܪܫܬܐ ܝܠܗ 12 ܫܢ̈ܐ ܩܕ ܝܘܢ ܡܘܠܚܡܗ. 12 ܫܢ̈ܐ. ܝܐ، ܟܬܝܒܢ، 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 ܟܬܝܒܢ. ܓܕܝܩܢ ܠܘܪܩܐ. ܚܕܟܡܐ ܡܢ ܘܪܩܐ ܚܘܡܝܢ، ܒܝܪܢ ܒܠܟܐ ܒܕ ܗܘܝ لازم ܚܪܬܐ. ܗܠ ܓܘܪܒܢ ܪܒܐ ܡܘܣܝܩܐ ܡܬܢ ܥܠܘܗ. ܟܘܬ ܡܘܣܝܩܐ ܕܡܘܬܢ ܥܠܘܗ، ܠܐ ܝܘܢ ܗܘܝܐ مقتنع ܒܝܗ. ܗܠ ܕܚܕ ܝܘܡܐ ܒܐܬܝܐ ܝܠܗ، ܡܪܢ bingo. ܪܒܐ ܨܦܝܝ. ܐܝܢܐ ܗܘܐ ܠܗ. ܪܒܐ ܚܡܠܝ ܗܕܝܐ ܒܐܝܐ ܡܢܗܪܬܐ ܐܚܪܝܬܐ ܣܒܒ ܝܗܘܐ ܫܪܪܬܐ ܠܡܢܕܝ ܕܒܥܝܢ ܐܡܪܢ. ܐܢܐ ܒܚܫܒܢ ܒܫܘܝܘܬܐ ܕܙܡܪ̈ܝܬܐ ܕܩܕ ܝܢܐ ܦܝܫܐ ܕܐܗܐ ܕܘܢܝܐ، ܟܠ ܐܡܘܬ̈ܐ، ܒܘܫ ܙܘܕܐ ܚܕ ܣܗܡܐ ܪܒܐ ܓܘܪܐ ܩܡܬܐ ܚܒܪ̈ܢܐ ܦܝܫܐ ܝܢܐ ܟܬܝܒܐ ܘܚܪܬܐ ܒܐܬܝܐ ܝܠܗ ܗܢܐ. ܣܒܒ ܐܝܕܢ ܚܒܪ̈ܢܐ ܗܘܝ ܠܘܟ، ܗܘ ܡܘܣܝܩܘܪܐ ܡܨܐ ܥܒܪ ܓܘ ܕܗܝ إلهام ܩܕ ܝܕܥ ܐܢ ܚܒܪ̈ܢܐ ܡܘܕܝ ܗܘܣ ܕܝܠܗ ܠܚܝܡܐ ܥܠܗ. ܪܒܐ ܨܦܝܝ. ܐܡܢܐ ܡܝܩܪܐ ܦܠܛܚ ܚܕ ܦܨܘܠܐ، ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܬܡܡܚ ܐܗܐ ܣܘܕܐ ܒܣܝܡܐ. أشغال شاقة ܝܠܗ، ܗܐ؟ ܐܚܪܢܐ ܩܕ ܡܨܚ ܚܝܠܐ ܕܚܙܝܢܐ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܚܕ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܚܙܝܢ̈ܐ ܚܒܝܒ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܕܝܠܗ ܬܪܝܢܬܐ ܡܢ ܣܘܕܐ ܕܝܠܢܝܐ ܘܬܦܩܬܐ ܕܝܠܢܝܬܐ ܥܡ ܐܡܢܐ ܡܫܡܗܐ ܘܚܒܝܒܐ ܐܫܘܪ ܒܝܬ ܣܪܓܝܣ. ܐܡܢܐ ܡܝܩܪܐ، ܓܘ ܣܗܡܐ ܩܕܡܝܐ ܘܚܠܩܬܐ ܩܕܡܝܬܐ ܡܘܕܟܪܢ، ܡܝܩܪܘܬܘܟ ܝܘܬ ܐܝܟ ܐܡܢܐ ܩܠܐ ܒܣܝܡܐ، ܐܦ ܟܬܘܒܐ ܕܚܒܪ̈ܢܐ ܘܙܡܪ̈ܝܬܐ ܘܐܦ ܡܬܢܐ ܕܩܝܢܬܐ، ܐܢ ܩܐ ܓܢܘܟ ܡܝܩܪܘܬܘܟ ܝܢ ܩܐ ܙܡܪ̈ܐ ܐܚܪ̈ܢܐ. ܨܦܝܝ ܗܕܝܐ ܩܠܐ ܕܡܝܩܪܘܬܘܟ ܫܡܝܥܚ ܡܢ ܣܘܪܘܬܢ ܘܡܢ ܡܚܒܢ̈ܐ ܕܝܗ ܝܘܚ ܗܘܝܐ. ܩܝܢܬܐ ܠܝܬܢ ܦܪܣܬ ܗܕܝܐ، ܠܝܬܢ ܡܢܘܟ ܓܝܬܪ. ܚܒܪ̈ܢܐ، ܡܘܫܚܬܐ، ܚܫܒܢ ܡܢ ܗܩܘܬܢ ܝܠܗ ܛܠܒܚ ܡܫܡܥܬ ܠܢ ܚܕ ܡܢܕܝ، ܘܦܪܝܫܐܝܬ ܐܢ ܡܚܘܒܬ ܡܫܘܚܬܐ ܕܝܘܢܐ ܕܩܡ ܡܫܡܥܬ ܗܘܐ ܠܗ ܩܐܠܢ ܬܡܠ ܟܕ ܝܘܚ ܗܘܐ ܝܬܝܒܐ ܥܡ ܚܕܕܐ ܡܗܕܘܪܐ ܩܐ ܕܐܗܐ ܚܘܪܙܐ. ܒܝܕܥܝܐ ܝܘܢ ܐܝ ܙܡܪܬܐ ܕܝܘܢܐ ܪܚܫܘܟ ܩܡ ܡܓܘܓܝ ܠܗܘܢ. ܫܪܪܐ ܝܠܗ. ܐܝ ܝܠܗ ܚܕ ܡܢ ܕܐܢ ܙܡܪ̈ܝܬܐ ܩܕ ܓܠܕܘܬܐ ܒܚܝܠܐ ܕܐܠܗܐ ܒܬ ܦܝܫܐ ܦܪܝܣܬܐ. ܗܠܒܬ ܐܝܬ ܠܝ ܙܡܪ̈ܝܬܐ ܐܚܪ̈ܢܐ، ܚܕ ܙܡܪܬܐ ܝܠܗ ܒܫܡܐ ܕܐܝܠܢܐ، ܩܕ ܐܝ ܒܬ ܗܘܝܐ duet ܝܢ ثنائي ܥܡ ܪܚܡܝ ܫܪܝܪܐ ܥܡܢܘܐܝܠ ܒܝܬ ܝܘܢܢ ܘܐܢܐ ܒܬ ܙܡܪܚ ܠܗ. ܐܝܬ ܠܝ ܚܕ ܙܡܪܬܐ ܒܫܡܐ ܕܫܘܪܐ ܕܢܝܢܘܐ. ܐܝܬ ܠܝ ܚܕ ܙܡܪܬܐ ܒܫܡܐ ܕܡܠܐܟܐ، ܕܝܠܗ ܒܨܠܝܐ ܩܕ ܫܩܠ ܪܘܚܐ ܕܚܕ ܒܪܬܐ. ܘܐܝܬ ܠܝ ܐܝܐ ܙܡܪܬܐ ܕܝܘܢܐ ܩܕ ܐܘܦ ܐܝܐ ܐܢܝ ܟܡܐ ܥܕܢܐ ܟܬܝܒܘܢ ܘܩܕܡ ܕܫܪܬ ܡܫܡܘܥܝܢ، ܩܕܡ ܕܫܪܬ ܡܫܡܘܥܝܢ ܠܢ ܐܡܢܢ ܚܒܝܒܐ، ܝܥܢܝ ܐܢܐ ܬܪܡܝܬܐ، مشاريع ܘܙܡܝܪ̈ܬܐ ܕܒܬܟܪܬ ܗܕܝܐ ܩܡ ܬܟܪܬ ܠܗܘܢ، ܓܗܐ ܩܕܡܝܬܐ ܕܒܬܟܪܬ ܠܗܘܢ؟ ܠܐ، ܩܪܝܐ ܝܘܢ ܩܐ ܪܒܐ ܡܢ ܚܒܪ̈ܢܝ، ܩܐ ܡܘܣܝܩܪ̈ܐ، ܩܕ ܒܥܝܢ ܫܩܠܢ، ܕܐܟܝ ܬܢܝ، ܚܕ advice ܡܢܗ ܕܐ. ܘܐܢܐ ܗܡܫܐ ܕܢ ܟܬܒܢ ܣܘܪܝܬ، ܡܢ ܩܕܡ ܙܡܪܬܐ ܦܪܣܢܗ، ܟܫܕܪܢܗ ܩܐ ܓܢܬ̈ܝ ܩܕ ܝܢܐ ܒܘܫ ܝܠܝܦܐ ܡܢܝ ܠܫܢܐ، ܩܕ ܒܠܟܐ ܐܢ ܗܘܝ ܚܠܛܐ، ܚܕ تراث ܣܢܝܩܬܐ ܝܠܗ. ܐܚܟܝ ܐܢܐ ܡܥܢܝܬܐ ܗܡܙܡܬܝ ܝܠܗ، ܝܥܢܝ ܩܐ ܟܢܫܐ، ܩܐ ܥܡܐ، ܓܘܢܐܝܬ ܩܕܡ ܥܕܢܐ ܗܘܡܙܡܬ ܒܘܬ ܕܝܗ، ܝܥܢܝ ܫܒܘܩ ܡܢ ܡܢܕܝܢ̈ܐ مختصين. ܐܝܐ ܙܡܪܬܐ ܕܝܘܢܐ، ܚܕ ܓܗܐ ܩܪܝܐ ܝܘܢ ܓܘ ܚܕ ܚܘܪܙܐ ܡܢ ܓܠܕܐ، ܘܚܘܪܙܐ ܕܝܘܡܐ ܕܣܗܕ̈ܐ ܗܘܐ. ܪܒܐ ܨܦܝܝ. ܐܝܢܐ ܐܢܐ ܒܟܠ ܚܕܘܬܐ ܡܨܢ ܡܫܡܥܚ. ܡܫܘܚܬܐ ܝܠܗ ܒܘܬ ܚܕ ܨܝܕܐ ܕܘܠܗ ܦܠܝܛܐ ܒܓܝܪܐ ܘܩܫܬܐ، ܘܡܚܝܐ ܝܠܗ ܥܠ ܣܝܪܐ، ܥܠ ܐܝܠܢܐ، ܥܠ ܟܐܦܐ، ܥܠ ܗܢܐ. ܠܐ ܝܗܘܐ ܒܢܝܫܗ ܩܕ ܩܛܠ ܗܘܐ ܚܕ ܚܝܘܢ، ܚܕ ܗܢܐ. ܐܝܢܐ ܟܕ ܒܪܫܚܐ ܝܠܗ ܘܡܚܝܐ ܠܗ ܨܝܕܐ، ܚܕ ܕܣܬܐ ܕܝܘܢܬ̈ܐ ܒܨܠܝܐ ܝܢܐ ܡܢ ܫܡܝܐ، ܒܠܩܛܐ ܐܟܠܐ. ܐܘܐ ܩܕ ܝܗܘܐ ܓܝܪܐ ܘܩܫܬܐ ܥܠ ܚܕ ܣܝܪܐ، ܗܕܟܐ ܒܬܠܐ ܝܠܗ، ܨܘܦܬܗ ܒܟܪܬܐ ܝܢܐ. ܘܗܘ ܢܝܙܐ ܚܪܘܦܐ ܒܪܫܚܐ ܝܠܗ ܓܘ ܨܕܪܐ ܕܚܕ ܝܘܢܐ. ܘܗܘ ܕܘܠܗ ܒܪܫܚܐ ܬܡܐ ܒܪܫܪ ܒܓܢܗ ܡܚܕ ܓܠܒܢܐ ܓܘ ܚܩܠܐ ܕܦܠܫܐ. ܐܝܢܐ ܐܕܝܐ ܒܬܢܢ ܩܕ ܝܠܗ، ܗܠܒܬ ܙܡܪ̈ܝܬܝ ܟܠ ܝܢܐ صدر وعجز ܘܒقافية. ܫܡܥܚ. ܦܠܝܛܢ ܗܘܐ ܠܨܝܕܐ ܒܚܕ ܝܘܡܐ ܕܣܬܘܐ، ܒܕܗܘ ܚܩܠܐ ܒܪܝܙܐ ܫܒܘܩ ܡܢܝ ܠܝܬ ܗܘܐ. ܓܘ ܫܡܝܐ ܦܪܚܐ ܕܣܬܐ ܕܝܘܢܬ̈ܐ، ܚܕܐ ܡܢܗ ܕܡܝܬܐ ܗܘܐ ܥܠ ܡܠܚܝܬ̈ܐ. ܚܕ ܒܚܕ ܓܗܐ ܨܠܐ ܠܗ ܥܠ ܚܩܠܐ ܦܬܝܚܐ، ܓܝܪܐ ܕܩܫܬܐ ܩܐ ܕܡܐ ܨܪܝܚܐ. ܚܝܠ ܨܘܢܬܐ ܓܘ ܗܘܢܝ ܒܪܐ ܠܝ، ܨܘܦܬܝ ܟܪܬ ܠܗܘܢ، ܐܟ ܝܡܝ ܫܡܥ ܠܝ. ܢܝܙܐ ܚܪܘܦܐ ܥܠ ܗܘܐ ܦܪܚ ܠܗ، ܣܝܪܐ ܓܘ ܨܕܪܗ ܓܠܕܐ ܡܘܫܟܚ ܠܗ. ܘܐܢܐ ܓܘ ܗܘܐ ܡܚܕܘܬܝ ܦܪܚ ܠܝ، ܫܛܘܗܘܪܐ ܒܓܢܝ ܠܚܕ ܝܘܢܐ ܡܘܕܡܚ ܠܝ. ܗܪ ܬܢܝ ܕܐܢ ܗܘܐ ܡܥܕܘܘܝ ܦܠܫܐ، ܡܢ ܡܢܝ ܟܪܝܒܢ ܕܗܘܐ ܠܝ ܦܠܫܐ؟ ܕܡܥܝܢܗ ܘܕܡܐ ܓܘܝ ܠܝ ܓܘ ܥܦܪܐ، ܒܦܪܩܐ ܒܝܢܐ ܒܚܬܡܐ ܫܘܦܪܐ. ܢܝܚܐ ܒܢܝܚܐ، ܢܦܣܗ ܒܓܪܫܐ، ܗܪܝ ܠܗ ܒܝܝ ܐܡܝܪܗ ܝܐ ܒܪܢܫܐ، ܩܡܘ ܠܐ ܣܦܪܘܟ ܡܛܝܢ ܗܘܐ ܠܩܢܐ؟ ܫܒܪܘܢܬܝ ܟܦܢܬܐ ܝܠܗ، ܙܥܘܪܐ ܝܢܐ ܫܢ̈ܐ. ܥܝܢܬܗ ܟܡ ܠܗܘܢ، ܚܫܒ ܠܝ ܕܡܟ ܠܗ، ܠܐ ܝܕܥ ܒܓܢܝ ܕܩܕ ܡܘܢܝܚ ܠܗ. ܒܝܢܝ ܒܦܠܛܐ ܗܪ ܛܘܝܐ، ܗܕܘܠܗ ܩܢܗ ܙܥܬܗ ܢܘܢܘܝܐ. ܟܕ ܫܩܝܠ ܠܗ ܪܙܩܐ ܡܢ ܦܘܡܗ ܒܪܝܙܐ، ܙܥܬܗ ܢܘܢܘܝܐ، ܙܥܬܗ ܦܟܘܪܐ ܥܠ ܫܘܦܐ ܕܢܝܙܐ. ܡܬܐ ܠܒܪܗܝܐ ܒܝܡܗ ܟܫܝܪܬܐ، ܩܡܘ ܝܠܗ ܫܬܝܩܬܐ، ܚܠܐ ܠܗ ܡܢܝ ܟܪܬܐ. ܡܪܝܐ ܠܐ ܫܒܘܩ ܠܝ ܒܕܐܗܐ ܓܘܢܓܪܐ، ܒܪܫܢ ܒܓܝܪܐ، ܓܘ ܠܒܝ ܒܓܪܐ. ܟܘܦܪܘܢܝܐ ܠܙܪܥܐ ܩܕ ܬܠܩ ܠܝܡܐ، ܫܒܘܩ ܚܝܐ ܝܘܢܐ، ܫܩܘܠ ܚܝܝ ܒܐܡܐ. ܐܗܐ ܙܠܡܝܐ ܕܥܒܝܕ ܠܝ ܦܩܘܬܐ ܕܟܝܢܐ، ܒܥܘܬܘܟ ܝܗܘܐ ܝܢ ܚܛܝܬܝ ܐܢܐ؟ الله. ܝܥܢܝ ܐܝܓܗ ܕܐܝܟ ܡܫܘܚܬܐ ܘܚܒܪ̈ܢܐ، ܪܒܐ ܚܫܚܬܐ ܝܠܗ ܕܡܚܚ ܠܗ ܟܦ̈ܐ ܘܐܡܪܚ ܐܝܟ ܕܐܡܪܝ ܒܠܫܢܐ ܥܪܒܝܐ، الله. ܗܡܘܢܐ ܝܘܢ ܗܪ ܗܕܟ ܐܦ ܙܡܪܬܐ ܒܗܘܝܐ ܐܝܐ ܚܕ. ܐܕܬܪܝ، ܚܕܘܬܐ ܝܠܗ ܩܐܠܝ ܐܡܢܢ ܚܒܝܒܐ ܘܚܫܒܢ ܐܦ ܩܐ ܚܙܝܢ̈ܢ ܚܒܝܒ̈ܐ ܕܫܡܥ ܠܢ ܐܡܢܐ ܐܫܘܪ ܒܝܬ ܣܪܓܝܣ، ܠܐ ܐܚܟܝ ܐܝܟ ܙܡܪܐ، ܐܝܢܐ ܐܦ ܐܝܟ ܡܚܘܪܐ. ܒܣܡܐ ܓܢܘܟ، ܒܣܡܐ ܓܢܘܟ، ܒܪܘܝܘܬܐ. ܒܣܝܡܐ. ܗܘ ܚܝܪܐ ܫܡܐ ܕܡܪܝܐ ܩܕ ܐܝܐ ܚܠܬ ܝܗܒܠ ܩܬܝ ܘܐܘ ܐܗܐ إلهام ܕܫܕܪ ܩܬܝ، ܛܥܢܐ ܡܢܬܐ. ܫܟܝܪܐ ܐܠܗܐ ܘܒܪܘܝܘܬܐ ܒܙܘܕܐ ܘܐܢܝ ܐܪ̈ܐ أجواء ܕܗܘܐ ܠܗܘܢ ܡܢ ܕܐܝܐ ܡܫܘܚܬܐ ܘܐܢܝ ܚܒܪ̈ܢܐ ܒܣܝܡ̈ܐ ܒܫܒܩܐ ܝܢܐ ܐܡܪܢ ܘܒܩܪܢ. ܡܝܩܪܘܬܘܟ ܒܐܡܢܐ ܕܝܘܟ، ܒفن ܕܝܘܟ، ܗܘܝܐ ܝܘܬ ܚܕ ܣܗܡܐ ܡܢ ܪܓܫܢ، ܡܢ ܪܥܫܝܬܢ، ܘܐܚܢܢ ܙܥܘܪ̈ܐ ܗܠ ܐܕܝܘܡ ܝܘܡܐ، ܝܥܢܝ ܐܡܪܢ ܒܥܪܒܝܐ، جزء من وجداننا العاطفي والقومي. ܐܚܢܢ ܡܚܒܢ̈ܐ ܕܐܡܢܐ ܕܡܝܩܪܘܬܘܟ. ܐܢܬ ܡܝܩܪܘܬܘܟ ܐܝܟ ܐܫܘܪ ܒܝܬ ܣܪܓܝܣ، ܚܫܒܬ ܡܛܝܬ ܠܢܝܫܘܟ ܓܘ ܐܡܢܐ ܕܙܡܪܐ ܘܚܒܪ̈ܢܐ ܘܩܝܢܬܐ؟ ܡܘܡܛܝܐ ܕܐܓܪܬܘܟ ܐܝܟ ܕܒܥܝܬ ܗܘܐ ܠܗ، ܝܥܢܝ حققت ذاتك، ܝܢ ܗܠܐ ܐܝܬ ܦܝܫܐ ܚܕ ܣܗܡܐ ܐܚܪܢܐ ܡܢ ܢܝܫܐ ܕܬܡܡܬ ܠܗ ܘܐܓܪܬܐ ܕܡܡܛܬ ܠܗ؟ ܐܘ ܝܘܡܐ ܕܚܕ ܐܡܢܐ، ܙܡܪܐ ܝܠܗ، ܟܬܒܐ ܝܠܗ، ܝܢ ܛܠܢ ܕܪܡܐ ܝܠܗ، ܗܘܐ ܪܙܝ ܒܓܢܗ ܩܕ ܡܛܝ ܠܗ ܠܢܝܫܗ، قمة ܕܝܗ، ܗܘ ܝܘܡܐ ܒܬ ܗܘܐ نهاية ܕܝܗ. ܗܘ ܝܘܡܐ ܦܪܩܬܐ ܕܝܗ ܝܠܗ، ܗܘ ܝܘܡܐ ܝܠܗ ܚܘܬܡܐ ܕܝܗ. ܐܢܐ ܗܝܟ ܥܕܢܐ ܠܐ ܝܘܢ ܗܘܝܐ ܪܙܝ. ܚܕܝܐ ܝܘܢ ܐܢܐ ܠܐ ܗܕܟ ܓܪܒܢ ܒܘܫ ܙܘܕܐ ܥܒܕܢ ܘܒܘܫ ܙܘܕܐ ܥܒܕܢ. ܝܥܢܝ ܫܒܘܩ ܡܢ ܡܛܝܬܐ ܠقمة ܐܡܢܢ ܚܒܝܒܐ، ܐܝܟ ܢܝܫܐ، ܐܝܟ ܐܓܪܬܐ، ܒܥܝܬ ܐܡܪܬ ܐܝܬܠܘܟ ܦܝܫܐ ܡܢܕܝ ܩܕ ܒܚܙܝܐ ܝܘܢ ܩܕ ܟܠܗ ܕܘܢܝܐ ܕܡܪܫܚܢ ܡܩܪܒܢ ܥܠ ܕܐܢܝ ܚܘܪܙܝ، ܟܢܫܐ ܕܒܐܬܝܐ ܝܠܗ، ܝܗܒܝ ܠܗ ܚܒܪ̈ܢܐ ܒܣܝܡ̈ܐ، ܨܘܪ̈ܝܬܐ ܕܝܠܗ ܒܫܩܠܐ ܡܢܝ، ܗܝܒܝ ܕܒܕܪܝܐ ܝܠܗ ܓܘܝ، ܘܚܘܒܐ ܕܝܗܒܠ ܩܐ ܕܝܝ، ܝܥܢܝ، ܐܝܟ ܕܚܙܐ ܠܘܟ ܗܘ ܚܘܪܙܐ ܩܕܡܝܐ ܕܓܘ 1 ܒܢܝܣܢ ܐܫܝܬܐ، ܗܘ ܟܢܫܐ ܐܢ ܝܗܠܐ ܘܒܢܬ̈ܐ، ܝܥܢܝ ܥܓܘܒܢ ܫܒܪ̈ܐ، ܙܥܘܪ̈ܐ ܡܢ 5 ܫܢ̈ܐ ܠ7 ܫܢ̈ܐ ܠ17 ܝܥܢܝ، ܟܠܗ ܪܙܝ ܝܢܐ، ܪܕܝܐ ܝܢܐ ܒܦܘܠܚܢܝ ܩܬܝܗܝ ܕܝܢ ܥܒܝܕܗ ܗܠ ܐܕܝܐ. ܐܝܢܐ ܐܢܐ ܗܠܐ ܠܐ ܝܘܢ ܪܙܝ، because ܐܢ ܗܘܢ ܪܙܝ، ܚܘܬܡܐ ܕܝܝ ܗܘܝܐ ܝܠܗ. ܠܐ ܡܨܢ ܗܘܢ ܪܙܝ. ܩܐ ܒܘܬ ܗܕܟܐ ܐܘܐ ܦܘܢܝܐ، ܐܘܐ ܓܘܘܒ ܡܝܩܪܘܬܘܟ ܘܐܝܐ ܬܚܡܢܬܐ ܩܐܠܢ ܝܠܗ ܥܠܬܐ ܕܚܕܘܬܐ، ܝܠܗ ܣܒܒ فرحة ܩܐܠܢ ܐܚܢܢ ܡܚܒܢܘܟ. ܣܒܒ ܒܝܕܥܝܐ ܝܘܚ إنه ܒܬ ܫܡܥܚ ܐܚܪܢܐ ܒܪܘܝܘܬܐ، إبداع ܕܐܡܢܐ ܚܒܝܒܐ ܐܫܘܪ ܒܝܬ ܣܪܓܝܣ ܐܢ ܙܡܪܐ ܐܢ ܡܪܝܐ ܐܠܗܐ ܝܗܒܠ ܚܝܠܐ ܕܐܠܗܐ، ܚܘܠܡܢܐ ܘܨܚܝܘܬܐ. ܐܢܐ ܗܠ ܕܗܝ ܒܝܢܐ ܐܚܪܝܬܐ ܒܬ ܟܠܫܢ ܘܠܐ ܟܠܢ ܩܐ ܚܘܒܝ ܩܐ ܐܘܡܬܝ، ܩܐ ܪܘܡܪܡܐ ܕܐܘܡܬܝ. ܒܚܝܠܐ ܕܐܠܗܐ. ܘܩܐ ܒܘܬ ܗܕܟܐ ܒܐܣܪܢ ܐܢܐ ܬܪܘܝ ܒܘܩܪ̈ܐ ܒܚܕܕܐ، ܐܘ ܕܥܒܪܗ ܘܐܘ ܕܒܐܬܝܐ ܝܠܗ، ܡܘ ܐܝܬܠܘܟ ܬܪܡܝܬܐ ܚܕܬܐ، ܦܘܠܚܢ̈ܐ، ܥܒܕܘܝܬ̈ܐ ܚܕܬܐ، ܙܘܠܩܠܐ ܕܚܒܫܝ ܙܡܪܝܬܐ؟ ܐܚܪܢܐ ܡܘܕܟܪܝ ܚܕܟܡܐ ܡܢܝܗܝ ܡܘܕܟܪܘܟ، ܐܢ ܐܝܬ ܡܢܕܝ ܐܚܪܢܐ ܒܥܝܬ ܡܕܟܪܬ. ܝܥܢܝ ܐܚܪܢܐ ܐܝܬܠܝ ܪܒܐ ܟܬܝܒ̈ܬܐ. ܣܢܝܩܐ ܝܘܢ ܕܗܘܐ ܠܝ ܐܣܘܪܐ ܒܘܫ ܚܝܠܐ ܡܢ ܪܒܐ ܟܬܒ̈ܐ ܝܬܒܢ ܗܢܐ ܣܒܒ ܠܐ ܡܨܢ ܓܢܝ ܐܚܟܝ ܡܬܢܐ ܓܘ ܕܗܝ دائرة، ܓܘ ܕܗܝ circle، ܕܗܡܫܐ ܐܢܐ ܟܬܒܢ ܡܫܘܚܝܬ̈ܐ ܕܝܝ. ܐܢܐ ܒܥܝܢ ܕܐܟܝ ܬܢܝ expand، ܒܥܝܢ ܓܪܘܣܢ ܗܢܐ، ܒܥܝܢ، ܩܐ ܒܘܬ ܗܕܐ ܣܢܝܩܐ ܝܘܢ ܠܗܝܪܬܐ ܕܡܫܘܚܝܬ̈ܐ. ܕܡܓܕ ܪܒܐ ܓܢܬ̈ܐ ܗܘܝܢܐ ܡܫܘܚܝܬ̈ܐ، ܚܕܟܡܐ ܡܢܝܗܝ ܕܡܓܕ ܚܝܠܝ ܠܐ ܝܠܗ ܒܩܛܥܝܐ ܒܝܗ، ܐܝܢܐ ܐܝܬ ܡܢܝܗܝ ܕܝܠܗ ܚܝܠܝ ܩܛܝܥܐ ܒܝܗ، ܦܠܚܐ ܝܘܢ ܥܠܝܗܝ، ܘܐܝܬ ܠܝ ܗܝܒܝ ܩܕ ܐܬܝ ܠܐܝܬܘܬܐ. ܗܪ ܕܗܝ ܥܕܢܐ ܗܡܫܐ ܟܠܘܫܢ ܩܕ ܟܬܒܢ ܙܡܪ̈ܝܬܐ ܩܐ ܙܡܪ̈ܐ ܐܚܪ̈ܢܐ. ܦܪܝܫܐܝܬ ܐܢܝ ܕܝܢܐ ܐܕܝܐ ܚܕܬܐ ܒܐܬܝܐ ܓܘ ܚܩܠܐ ܕܙܡܪܐ، ܓܪܒܢ ܟܠܗ ܕܚܝܠܝ. ܘܪܒܐ ܨܦܝܝ، ܒܚܝܠܐ ܕܐܠܗܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܛܘܪܝܬܐ، ܕܘܪܐ ܚܕܬܐ ܫܒܘܩ ܦܪܡܝܠܢ، ܒܘܬ ܚܝܠܢ ܕܒܢܝܬܐ. ܕܘܪܐ ܚܕܬܐ ܫܒܘܩ ܦܪܡܝܠܢ، ܒܘܬ ܚܝܠܢ ܕܒܢܝܬܐ. ܡܠܐܟ̈ܐ ܒܐܡܪܐ ܕܢܝܬ، ܩܒܠ ܠܗܘܢ ܓܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟܝ ܛܠܢ̈ܐ. ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟܝ ܛܠܢ̈ܐ. ܒܘܠܒܘܠܝܬܐ، ܡܪܠܝܬܐ، ܒܘܠܒܘܠܝܬܐ، ܐܝ ܚܠܝܬܝܬܐ. ܒܘܠܒܘܠܝܬܐ، ܡܪܠܝܬܐ، ܒܘܠܒܘܠܝܬܐ، ܐܝ ܚܠܝܬܝܬܐ. ܬܝܘܟ ܣܠܬܪܘܢ ܒܬ ܙܠܡܬ، ܒܕܘܝܐ ܕܒܝܙܬ ܦܫܡܬܐ. ܚܕܝܫ ܡܢ ܟܝܒܝ ܡܚܕܝܬ، ܐܠܐ ܫܘܒܚܐ ܪܒܐ ܛܥܘܢܬܐ. ܡܘܕܝ ܕܡܚܘܒܐ ܐܡܢܢ ܚܒܝܒܐ ܠܦܘܬ ܢܣܝܘܢܐ ܪܘܝܚܐ، ܡܙܠܬܐ ܪܘܝܚܬܐ، ܒܪܘܝܘܬܐ ܕܗܘܝܬܐ ܝܠܗ ܩܐ ܕܝܘܟ ܓܘ ܕܐܘܐ ܚܩܠܐ، ܡܘܕܝ ܕܡܚܘܒܐ ܐܡܪܬ ܩܐ ܐܡܢ̈ܐ ܝܢ ܙܡܪ̈ܐ ܥܠܝܡ̈ܐ ܕܪ̈ܝܐ ܕܐܕܝܘܡ ܝܘܡܐ، ܐܢܝ ܕܬܙܐ ܝܢܐ ܫܪܘܝܐ ܐܘܪܚܝܗܝ ܓܘ ܕܐܘܐ ܐܡܢܐ، ܚܕ نصيحة، ܚܕ ܬܚܡܢܬܐ، ܚܕ ܪܥܝܢܐ؟ ܒܘܫܝܘܬܐ ܕܙܡܪ̈ܐ ܚܕܬܐ ܒܐܬܝܐ ܝܢܐ ܒܙܡܪܐ ܝܢܐ ܗܪ ܐܢ ܙܡܪ̈ܝܬܐ over and over again، ܗܪ ܐܢ ܙܡܪ̈ܐ. ܝܥܢܝ ܐܝܬܠܢ ܚܕ 70 ܙܡܪ̈ܐ ܒܠܟܐ، ܫܒܥܐ ܙܡܪ̈ܝܬܐ ܕܙܡܪ̈ܐ ܐܚܪ̈ܢܐ ܗܪ ܐܢܝ ܒܙܡܪܐ ܝܢܐ ܓܘ ܡܫܬܘܝܬܢ، ܓܘ ܚܘܪܙܢ، ܓܘ ܚܠܘܠܢ، ܓܘ ܐܢܐ. Okay، ܚܕܐ ܓܗܐ ܐܚܪܬܐ ܐܝܟ ܕܐܡܪܝ ܓܘ ܫܘܪܝܐ ܕܚܘܪܙܐ، ܠܝܬ ܡܢܕܝ ܒܘܫ ܒܣܝܡܐ ܡܢ ܝܘܠܦܢܐ. ܝܥܢܝ ܐܘܦ ܙܡܪܐ ܒܥܝ ܠܗ ܝܘܠܦܢܐ. ܝܥܢܝ ܐܡܢܐ ܗܘܐ ܐܡܪܚ ܐܟܕܝܡܝܐ. ܕܘܙ. ܐܢܐ ܚܕܟܐ ܡܢ ܕܐܢܝ، ܝܘܠܦܢܐ ܕܙܡܪܐ ܫܩܝܠܐ ܡܢ ܪܒܝ، ܝܥܢܝ ܚܝܫܢ ܚܕ ܪܒܝ ܩܕ ܝܕܥ solfège. ܩܕ ܡܕܥ ܩܐ ܕܝܝ ܐܝܟܐ ܢܦܣܝ ܫܩܠܢܐ، ܐܝܡܢ ܢܦܣܝ ܪܦܢܐ. ܣܒܒ ܩܠܐ ܕܙܡܪܐ ܟܐ ܦܠܛ ܡܢ ܚܡܫܐ ܓܒܢ̈ܐ. ܐܝ ܩܕܡܝܬܐ ܗܘ ܚܝܠܐ ܕܢܦܣ ܕܟܣܐ، ܚܪܬܐ ܕܨܕܪܐ، ܚܪܬܐ ܕܚܢܓܪܐ، ܓܓܪܬܐ، ܚܪܬܐ ܩܕ ܝܠܗ ܡܚܐ، ܘܚܪܬܐ ܐܝ طبقة العالية ܩܕ ܟܡܐ ܐܝܬܠܗ ܡܢ ܪܫܘܟ، you know. ܦܐ ܐܗܐ ܒܥܝܐ ܝܠܗ ܝܘܠܦܢܐ، ܓܪܓ ܐܙܠܬ ܚܕ ܪܒܝ ܡܠܦ ܠܘܟ ܚܕܟܡܐ ܕܪ̈ܣܐ، ܚܕܟܡܐ lessons. ܚܕܟܡܐ ܡܢܝܗܝ ܝܢܐ ܪܒܐ ܡܓܚܟܢ̈ܐ، ܩܕ ܛܘܦܣܐ ܬܢܝ ܩܐ ܕܝܘܟ ܩܐ ܚܕ ܣܥܬ ܐܢܬ ܓܪܓ ܠܐ ܙܡܪܬ، ܐܚܟܝ ܥܒܕܬ ܐ، ܐܝ، ܐܘ، ܐܘ، ܐܝ، ܘܡܢ ܕܐܢܝ ܡܢܕܝܢ̈ܐ ܐܚܪܢܐ. ܚܕ ܓܗܐ ܒܘܩܪܗ ܡܢ ܙܡܪܬܐ Celine Dion. Titanic. ܗܝ، Titanic. ܦܝܫܬܐ ܝܠܗ ܝܕܝܥܬܐ ܪܒܐ ܒܗܐ. ܦܝܫܬܐ ܝܠܗ ܝܕܝܥܬܐ ܪܒܐ، ܘܐܠܗܐ ܝܗܒܠܗ ܣܚ ܒܣܝܡܘܬܐ ܚܕܟܐ ܕܘܠܗ ܡܪܝܥܬܐ. ܝܠܗ ܚܕ ܡܢ favorite ܕܝܝ. ܐܡܝܪܗ ܐܢܐ ܟܠ ܫܒܬܐ ܬܠܬܐ ܓܗ̈ܐ ܐܪܒܥܐ ܓܗ̈ܐ ܐܢܐ ܟܐ ܥܒܕܢ practice ܕܙܡܪܐ. ܠܐ ܒܢܘܫܝ. ܪܒܝ ܟܐ ܐܬܐ ܩܐ ܕܝܝ ܡܠܦ. ܕܐܝ ܕܐܟܝ. ܐܢܐ ܒܚܫܒܢ ܐܘܦ ܠܐܟܐ ܓܘ ܐܬܪܐ ܐܝܬܠܢ ܪܒܝ، ܐܢ ܐܚܢܢ ܡܚܘܒܐ ܘܐܚܢܢ ܙܡܪ̈ܢ ܚܕܬܐ ܡܚܘܒܐ ܝܢܐ، ܐܝܬܢ ܪܒܝ ܩܕ ܐܙܠܝ ܟܣܠܗ ܝܠܦܝ تمارين صوتية. تمارين صوتية ܕܐܟܝ ܝܢܐ؟ ܚܕ ܛܠܢܐ ܕfootball ܟܡܐ ܕܗܘܐ ܨܦܝܝ، ܡܢ ܩܕܡ ܨܠܐ ܥܠ ܠܚܩܠܐ ܩܕ ܛܘܠ ܡܫܚܢ ܓܢܗ. ܟܡܫܚܢ ܓܢܗ. ܘܚܪܬܐ ܬܪܝ ܝܘܡܢ̈ܐ ܡܢ ܩܕܡ ܥܕܢܐ ܘفريق ܟܐ ܥܒܕ practice. Practice ܕܝܗ ܠܐ ܝܠܗ شرط ܩܕ ܐܚܟܝ ܫܩܠ ܓܘܬܐ ܡܚܝ ܠܗ ܓܘ ܓܘܠ، ܝܪܚܛ ܠܗ، ܘܫܪܟܐ ܡܢܕܝܢ̈ܐ ܐܚܪ̈ܢܐ. ܗܕܟ ܝܠܗ. ܪܒܐ ܨܦܝܝ. ܡܚܠܝܬܘܢ ܠܝ ܐܢܐ ܕܝܢ ܒܫܐܠܐ ܣܒܒ ܗܠܐ ܩܪܬܐ ܓܘ ܨܕܪܝ ܝܠܗ. ܩܐ ܒܘܬ ܗܕܟܐ ܐܢܐ ܒܚܬܡܬܐ، ܝܥܢܝ، ܐܝܓܗ ܕܡܛܚ ܠܚܬܡܬܐ ܕܐܝܐ ܚܠܩܬܐ، ܐܢܐ ܒܥܝܢ ܡܩܪܒܢ ܩܘܒܠܛܝܒܘܬܐ ܘܫܟܪܬܐ ܩܐ ܡܝܩܪܘܬܘܟ، ܝܥܢܝ ܠܐ ܐܚܟܝ ܕܬܘܡܡ ܠܘܟ ܡܛܠܒܢ ܘܐܬܐ ܠܘܟ ܩܡ ܝܗܒܬ ܠܢ ܐܘܐ ܐܝܩܪܐ ܕܗܘܬ ܐܪܚܐ، ܐܝܢܐ ܐܦ ܒܝܕܥܝܐ ܝܘܢ ܚܘܪܙܘܟ ܝܗܘܐ ܪܒܐ ܚܠܘܨܐ ܘܪܕܐ ܚܘܠܡܢܐܝܬ ܠܝܬ ܗܘܐ ܪܒܐ ܪܗܬ. ܦܐ ܐܝܐ ܐܡܪܚ ܝܠܗ ܫܟܪܬܐ ܥܦܝܦܬܐ، ܝܥܢܝ شكر مضاعف. ܐܡܢܢ ܚܒܝܒܐ. ܐܢܐ ܚܕܝܐ ܝܘܢ ܘܒܚܝܠܐ ܕܐܠܗܐ ܬܦܩܝܬ̈ܐ ܐܚܪ̈ܢܐ ܕܗܘܝ ܠܢ. ܚܝܡܐ ܐܢܐ ܕܥܒܕܢ ܬܦܩܬܐ ܒܝܘܟ. ܐܢܐ ܒܩܪܢܘܟ ܫܘܐܠܐ ܘܐܢܬ ܓܘܘܒܬ ܠܝ. ܓܘ ܕܐܢܝ ܚܩܠܐ، ܓܘ ܝܘܕܥܐ ܡܨܢ، ܐܝܢܐ ܓܘ ܐܡܢܐ ܕܙܡܪܐ ܘܚܒܪ̈ܢܐ، ܚܒܪ̈ܢܐ ܡܓܘܪܒܢ ܟܬܝܒܢ، ܚܫܒܢ ܓܘ ܐܢ ܬܟܪܬ ܓܘ ܙܘܝܚܐ ܕܐܟܝܬܘ، ܐܢܐ ܗܘܬ موجود، ܐܢܐ ܟܐ ܡܩܪܒܢ ܗܘܐ ܘܡܝܩܪܘܬܘܟ ܗܘܬ ܡܢܢ ܥܠ ܒܝܡܐ. ܪܒܐ ܨܦܝܝ ܐܡܢܢ ܚܒܝܒܐ، ܒܚܝܠܐ ܕܐܠܗܐ ܡܢܬܝܬܐ ܐܚܢܢ ܢܝܚܐ ܒܢܝܚܐ ܡܛܝܐ ܝܘܚ ܠܚܬܡܬܐ ܕܐܦ ܐܗܐ ܣܗܡܐ ܬܪܝܢܐ ܡܢ ܕܐܝܐ ܚܠܩܬܐ ܕܝܠܢܝܬܐ. ܡܚܘܒܐ ܝܘܬ ܐܡܪܬ ܠܢ ܚܕ ܡܡܠܠܐ ܐܡܪܚ ܐܚܪܝܐ، ܚܕ كلمة أخيرة؟ ܐܢܐ ܟܪܝܬܐ ܚܠܝܬܐ ܐܡܪܢ ܩܕܡܝܬܐ، ܚܕܐ ܓܗܐ ܐܚܪܬܐ ܗܘܝܬܘܢ ܒܣܝܡ̈ܐ، ܚܘܒܝ ܐܝܩܪܝ ܩܬܘܟܘܢ، ܐܝܬ ܠܝ ܣܒܪܐ ܩܕ ܗܡܫܐ ܒܬ ܗܘܝܬܘܢ ܡܢܬܝܢ̈ܐ، ܘܐܢ ܗܘܐ ܠܗ ܠܙܡ ܚܕܟܡܐ ܬܦܩܝܬ̈ܐ ܗܘܝ ܐܘܦ ܐܢܐ ܗܘܢ ܓܘ ܓܠܘܬܐ، ܐܢܐ ܗܙܪ ܝܘܢ ܩܕ ܫܪܟܢ. ܐܝܩܪܐ ܝܠܗ ܩܐܠܢ. ܗܘ ܡܢܕܝ ܕܒܥܝܢ ܚܙܢ ܓܘ ܚܝܘܬܝ ܡܢ ܩܕܡ ܐܢܐ ܐܙܠܢ ܡܢ ܕܐܗܐ ܕܘܢܝܐ. ܒܬܪ ܚܝ̈ܐ ܝܪ̈ܝܟܐ، ܚܘܠܡܢܐ ܛܒܐ. ܒܣܝܡܐ ܪܒܐ، ܐܝܢܐ ܚܕܘܬܝ ܝܠܗ ܒܥܝܢ ܚܙܢ ܬܠܬܐ ܡܢܕܝܢ̈ܐ ܓܘ ܕܐܗܐ ܐܘܡܬܐ. ܚܘܝܕܐ، ܚܘܝܕܐ، ܘܬܠܬܐ ܚܘܝܕܐ. ܚܘܝܕܐ، ܝܥܢܝ ܝܠܗ ܚܕ تأكيد. ܚܘܝܕܐ، ܚܘܒܐ، ܡܬܝܬܐ ܕܐܝܩܪܐ ܚܕ ܠܕܗܘ ܐܚܪܢܐ، ܩܕ ܡܢܬܝܚ ܘܐܙܠܚ ܠܩܕܡܐ. ܥܒܝܪܚ ܒܚܕܟܡܐ ܢܣܝܢ̈ܐ، ܩܕ ܟܠܝܦܐ ܝܘܚ ܗܡܫܐ، ܘܚܙܝܚ ܒܟܠܦܬܐ، ܠܗܝܟ ܚܕ ܕܪܓܐ ܠܐ ܝܘܚ ܡܛܝܐ. ܝܥܢܝ ܒܚܘܒܐ ܘܚܘܝܕܐ، ܡܬܝܬܐ ܕܐܝܩܪܐ ܚܕ ܠܕܗܘ ܐܚܪܢܐ، ܒܬ ܡܛܚ ܠܕܗܘ ܢܝܫܢ ܥܠܝܐ ܩܕ ܝܠܗ ܪܘܡܪܡܐ ܕܐܘܡܬܢ. ܝܠܗ ܚܕ ܣܒܪܐ ܘܚܕ ܢܝܫܐ ܪܒܐ ܛܒܐ ܘܒܣܝܡܐ، ܐܘܦ ܐܚܢܢ ܚܝܘܕܚ ܩܐܠܢ ܡܢ ܩܐܠܘܟ ܐܡܢܢ ܚܒܝܒܐ ܒܘܬ ܚܘܝܕܐ ܕܐܘܡܬܢ. ܗܘܬ ܪܒܐ ܒܣܝܡܐ ܠܕܐܘܐ ܐܝܩܪܐ ܕܩܡ ܝܗܒܬ ܠܢ. ܠܐ ܝܠܗ ܪܙܐ، ܠܐ ܝܠܗ سر، ܫܪܪܐ ܝܠܗ ܕܐܡܪܢ ܐܪܚܐ ܩܕܡܝܐ ܕܗܘܝܬ ܡܝܩܪܘܬܘܟ ܡܢܝܢܝ، ܥܒܕܚ ܬܪܝ ܣܗܡ̈ܐ، ܬܪܝ ܚܠܩܝܬ̈ܐ، ܣܒܒ ܐܝܟ ܕܐܡܝܪܝ ܓܘ ܕܐܢܝ ܚܠܩܝܬ̈ܐ ܝܠܗ ܚܕ ܡܙܠܬܐ ܪܘܝܚܬܐ ܘܚܕ ܢܣܝܘܢܐ ܦܪܝܫܐ، ܘܣܘܕܐ ܝܠܗ ܒܣܝܡܐ ܡܢ ܡܝܩܪܘܬܘܟ. ܪܒܐ ܐܝܬܠܢ ܐܝܩܪܐ، ܘܐܢܐ ܫܟܪܬܝ ܩܐ ܡܝܩܪܘܬܘܟ، ܝܥܢܝ ܒܥܝܢ ܐܡܪܢܘܟ ܒܣܝܡܐ ܪܒܐ، ܠܐ ܗܘܝܐ ܐܚܟܝ ܒܗܡܙܡܬܐ، ܐܢ ܩܒܠܬ ܠܗ ܡܢܢ ܚܕ ܫܘܟܢܐ ܪܒܐ ܦܫܝܛܐ، ܠܐ ܝܠܗ ܒܛܝܡܐ ܙܘܙܝܐ، ܐܠܐ ܒܛܝܡܐ ܣܘܟܠܝܐ، ܐܢ ܠܐ ܗܘܝܐ ܙܢܬ. ܒܣܝܡܐ ܥܙܝܙܐ. ܘܗܪ ܦܝܫܬ ܝܬܝܒܐ ܐܡܢܢ ܚܒܝܒܐ. ܐܢܐ ܒܕܪܢ. ܒܣܝܡܐ ܪܒܐ ܪܒܐ. ܡܢ ܓܠܕܐ ܛܘܝܢ ܘܒܪܕܐ. ܒܣܝܡܐ ܪܒܐ. ܟܠ ܐܝܩܪܐ ܘܟܠ ܚܕܘܬܐ ܡܩܪܘܒܐ ܩܐ. ܒܣܝܡܐ ܪܒܐ، ܝܥܢܝ أحلى ܫܘܟܢܐ ܘܒܣܝܡܐ ܗܘܝܬ ܪܒܐ. ܒܣܝܡܐ. ܐܢܬ ܐܢ ܛܒܐ ܬܠܬܐ ܓܘܢ̈ܐ. ܒܚܝܠܐ ܕܐܠܗܐ ܗܡܫܐ ܒܗܘܝܐ ܓܘ ܪܡܪܡܐ. ܪܒܐ ܪܒܐ ܗܘܝܬ ܒܣܝܡܐ ܒܡܝܩܪܘܬܘܟ، ܘܚܕ ܡܢܕܝ ܦܫܝܛܐ ܝܠܗ ܗܘܐ، ܝܠܗ ܒܣܘܟܠܐ ܒܡܥܢܐ ܕܝܗ. ܚܘܒܝ ܘܐܝܩܪܝ ܘܚܘܒܝ ܩܐ ܟܠ ܒܢܝ̈ ܐܘܡܬܝ، ܫܒܩܢܘܟܘܢ ܒܫܝܢܐ، ܒܚܙܢܘܟܘܢ ܒܚܠܩܝܬ̈ܐ ܐܚܪ̈ܢܐ ܘܙܘܝܚ̈ܐ ܐܚܪ̈ܢܐ ܒܚܝܠܐ ܕܡܪܝܐ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ ܐܡܢܢ ܚܒܝܒܐ. ܘܗܠ ܐܟܐ ܚܙܝܢ̈ܢ ܚܒܝܒ̈ܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ ܕܝܗܘܐ ܬܪܝܢܬܐ، ܟܕ ܐܪܚܢ ܝܗܘܐ ܐܡܢܐ ܒܪܘܝܐ، مبدع، ܡܫܡܗܐ، ܝܕܝܥܐ، ܡܘܚܒܐ ܒܝܕ ܟܠ، ܐܫܘܪ ܒܝܬ ܣܪܓܝܣ. ܣܒܪܢ ܝܠܗ ܕܡܘܨܘܐ ܠܢ ܚܝܠܘܟܘܢ ܒܝܕܥܬܐ، معلومات، ܒܚܒܪ̈ܢܐ ܒܣܝܡ̈ܐ، ܒܟܠܝܬܐ، ܒܡܫܪܝܬܐ، محطات ܕܝܗܘܐ ܓܘ ܕܐܢܝ ܬܪܝ ܚܠܩܝܬ̈ܐ. ܘܗܠ ܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.